ကဲတားရေဒီနေ့ကတော့တားနေနေနေကတော့အတော့နဲ့ပဲစားမှာနော်အတော့နဲ့စင်ပြီကြည့်လေကွာစားကြည့်အစိုက်မရှိတော့ဘူးဟဲ့ပါဖြစ်တာတော့တက်တော့ဟာမဲသူရောပဲဖမ်းလို့ပဲကွာအဲမဲမစားနဲ့မစားနဲ့ဘာလဲအရင်ဖြစ်လာလေမစားဘူးမစားဘူးမတော်အားနဲ့ရောက်ရဲ့ချတဲ့တားရလေးမမေကအဲ့လိုမျိုးအဲ့လိုဆက်စုတာအရင်ကြိုက်တာတားရဲ့ခမင်းကတော့ပြီးမှဆောက်ဟာချတဲ့တားရဲ့ခမင်းကပြီးမှစားမယ်သူများတွေဒီမှာအော်ဟစ်နေတာကိုအရင်ဆုံးဆက်စုလောက်မယ်ဒီလိုတူးနေဟာငါဘယ်လိုစားမလဲကြည့်အောင်ကွာမစားဝင်ဘူးအမေမစားချင်မစားနဲ့ဒါကကောင်းဆုံးပဲချက်ကိုကြော်ပေးထားတာနော်ချက်ဘယ်လိုစားချင်လဲကြောက်ကြအောင်ဟမ်ဘယ်လိုစားချင်လဲမတူးတာစားမယ်နေကွာမတူးတာလေးချက်ပါလားအမေကျမလာအလုပ်နေတယ်ပေါ့တစ်ခါဒီကဲမဟုတ်ဟာတကယ်တော့တူတော့လေဘာနေနဲ့ရှင်းလဲတူလို့လေမဲတူတာလေငါတာပဲကွာဘာနေဖြစ်နေတာလဲဒီလိုဘယ်လိုစားမလဲပြောရတယ်ပြောမဲရတယ်မဲကွာမကြိုက်ဘူးကွာမစားချင်ဘူးလားမစားချင်မစားနဲ့ကွာတက်တယ်များကွာမစားကွာမစားတော့ဟမ်ဒီတော့ရှင်းစားမလိုက်ဘူးလားတလားမစားနိုင်ဘူးအဲ့မစားချင်တက်တယ်များကွာရှင်းစားတယ်များကွာကွာသွားမယ်ကွာသွားမယ်ကွာကွာအလောရောကြာဖဲနာမပိုင်ညညကွာတိုင်ညညကွာကျွတ်တော့ခါအဲ့ကိုလောမပြန်လာနဲ့တာကွာအဲကြည့်ပါဦးဟုတ်ပါတယ်ဟဲ့ငါတို့ကြားပြောတဲ့အတိုင်းပဲကြက်ကြော်လည်းတူပြီးတော့ပြော့နေရောတကယ်ပဲမကြုတ်ဘူးအိုးစားချင်စားမစားချင်ကျွတ်ကျွတ်တိုင်ညညတော့ကျွတ်ကွာตายีโหเป้ไอ้ห่าเลยโหเป้ไอ้ห่ามาเลยโหจะจ่อเลยตู้รอเลยแต่ไอ้จองเลยเลยไม่ยาเหมี่ยวก็เลยยันเนี่ยผิดนะตายีมะลีปวยไอ้ไก่กอกบีไม่เสร็จสุขินนะโอ้ตาเลยอเมียไอ้หมูเสร็จสุขยามาทําไมซาเวมาตายีมะลีโหเป้ไอ้กอกมาเลยอเมียเนี่ยตุ๊ยอกจ้าตัวอโลเลยไม่ไล่ดูเนาะตาโรอภิเนี่ยกวาดกวาดมะลีโหกอกมาอเมียอเมียทําไมซาฉ่ายกว่าสุยันนี่พี่อเมียงาก็เลยไม่จิฉิบซาซาซาအမလီတားရေခိုပဲအင်ကလေဒီနေ့ပါတယ်မမကြားရဘူးတားရေအမလီဒီနေ့ရတော့မကြားနီကောင်းမချတ်တော့လားတနေ့လာလေသူ့နေ့လာလေသူ့ဟမ်ဖြစ်ပြီဖြစ်ပြီဖြစ်ပြီတော့မဖြစ်ပြန်ဘူးငါသားမဲကြည့်လိုက်မယ်တားပြီးစားလိုက်တော့အမေအမေမစားချင်ဘူးဟာဖြစ်ပြန်နေနိုင်မယ်ဝဲကောင်းလေးချက်ပါလားမတူအောင်ချက်ပါလားဟမ်ပြောရဲပြောဟာအမလီပေါ့မဲမချတ်ကျွေးနေတာလေပေါ့မဲမချတ်လေသူကတူတော့ကျမဘာလို့ပေးရမှာတော့မစားဘူးဟာသွားပြီရဆိုလဲသွားမစားနဲ့သွားချက်냐ကွာသွားဘလို့ချက်ကျွေးနေတာဘလို့ဖေးမှာလေ။ဘူအောင်ချက်ငါအသားမဲရဟဲ့။ပေါ့မဲမဲချက်ကျွေးနေတာလေ။ तू ကတော့တမင်လာရပြတမင်လာရမဲဟဲ့။ငါမစားချင်ဘူးကွာငါသွားမဲ။အဲသွားသွားမစားချင်သွား။အရုပ်ဒီမှာ။ဖေးနေတော့ကွာ။ဟဲ့ခါ။ဖေးနေတယ်။အိမ်မတယောက်ယူမိပါကွာ။ဟိုဟင်းရလည်းမကောင်းဒီဟင်းရလည်းမကောင်းတူလိုက်ပြောလိုက်နဲ့စားလို့မကောင်းတော့သွားမယ်အပြင်မှာလည်းစားမှာကွာ။ဟဲ့သွားသွားမပါလို့များဟမ်။လာပြီးတော့သမင်စားချင်ဆိုအပြည့်ဖြစ်ပြီးတလို့ပဝန်းကြည့်တော့ကွာလေအားနာဖို့ကောင်းနဲ့ဘလို့ရောက်ကြမယ်မသိမစားချင်မစားနဲ့သွားသွားဟဲ့ဘာတော့ဟဲ့စိတ်ညစ်နေတဲ့ကြားမှာဘာလဲဟိုးမြုံမရလေစိတ်အေးထားပါဟဲ့ညီတို့အိမ်ကလေသမင်းစားချင်ရောက်လို့ရှိရင်တော့ညီတို့လင်မယားကလေအမြဲတမ်းရန်နေဖြစ်လိုက်စူညံ့တာပဲဂျားထဲမှာလေငါဘကောင်းကွဲတော့မယ်ညီမညီတို့ဘာဖြစ်ရလဲဟင်ပြောပါအောင်ဘာဖြစ်လာလဲဟဲ့မိစင်ညီပဲစဉ်းစားကြည့်လေဟဲ့ငါအိမ်ကရောက်ကြဘောဟဲ့ကြက်ကြော်အကြောင်းငါလေသူ့ကြက်ကြော်ပေးတာကြက်ကမဲသွားလေတူးသွားလေပြော့သွားတာလေအဲ့ဒါငေါ့ကြီးများနေတယ်ဟဲ့ကြက်ကမဲတော့ငါဘလို့လောက်ပေးရမလဲညီပဲစဉ်းစားကြည့်ပေါ့ဟဲ့ကောင်မရဲ့ဟဲမြဝင်းရေကြက်ကမဲတူးသွားရင်လေညီကဖြူအောင်လှုပ်ပေးလိုက်ပေါ့အယောင်လှလှလေးဖြစ်အောင်လှုပ်ပေးလိုက်ပေါ့ဟဲ့ဟဲ့အဲ့တော့ငါကြက်ကိုဘယ်လိုလှုပ်ပေးရမှာလဲဟဲ့ကြက်သားကိုငါပေါင်းတင်ပေးရမှာဒါမှမဟုတ်ရင်စကင်ကဲပေးရမှာဒါမှမဟုတ်လိုရှင်လိုင်းပေးရမှာလားဟဲ့ဟဲ့ညီကလေကြက်ကိုအယောင်လှလှလေးဖြစ်တော့အောင်ကြွကြွရွရွလေးဖြစ်တော့အောင်စီကောင်းကောင်းလေးစီတတ်တက်လေးတောင်းပေးရတော့ပေါ့ဟဲ့ဟဲ့အဆူဟောက်လေပြောပြပါလားဟဲ့ငါလည်းစီကောင်းကောင်းတောင်းချင်တယ်ဟဲ့ပြီးတော့လေငါလည်းငါယောက်ျားနဲ့အမြင်ဆုံးအဆင်ပြေချင်တာဟဲ့ငါယောက်ျားကလေငါနဲ့အဆင်မပြေတော့ငါနဲ့တူတူမအိုက်ဘူးဟဲ့သူကလည်းလေငါနဲ့တူတူမအိုက်တာတလားလို့ကြော်နေပြီဟဲ့ငါလည်းလေငါယောက်ျားနဲ့အမြင်ဆုံးအဆင်ပြေချင်တယ်ဟဲ့ဟိုတန်းနဲ့လေညီကဘာစီတောင်းလဲငါ့ကိုပြောပြပါလားဟိုးခဏလေးပါမြတ်ဝင်းရေငါတောင်းနေတဲ့စီကလေငါနဲ့ကိုပြောပြမယ်ခဏလေးနော်မြတ်ဝင်းရေရပြီရပြီရပြီမြတ်ဝင်းရေငါတော့ဒီကုတ်နေကြစီကိုတောင်းတာပေါ့ဟဲ့ဟဲ့အဲ့ဒီကုတ်နေကြစီကဘလို့ကောင်းတာလဲဟဲ့
โอ้เมียวินเยดีก๊กเนจาสีอ่ะเลยตะยายาไข่นอกเนจาสีเสร็จๆป่าเดนอกดอเลยปีวาสีဆိုเลยลงว่าไม่ป่าบูนอกดอเลยดีก๊กเนจาสีอ่ะเลยนี่อจ่อเลยจ่อไล่ลงชื่อเลยอเน่เล่มวยเดอะยะตาเลยไส้เดอจ่อเลยขั่นเดอะหยองเลยเอาဆိုเลยชวยหยองโกแต้นน่ะเบ้เมียวินเยเฮ้ห้าวล่ะเนจาซีเนี่ยอะหมายจิชื่อเปิ่มเเม่งาบ้าจอกตีก๊กเนจาซีโกย้วยเฉ่เลยสุดอออปูฉ่ายอะไนซงเนี่ยอะเจ๋งๆตั้นสินทาเดวิตามินฤแลจั่นเดนอกตอซีก็แลอะยังแตกเดลิเฮ้อะสงงาเล่ลิอะจอฤโกจุจุยั่วๆผิดอ๋ออะยะตาชื่ออ๋อตีก๊กเนจาซีโอเเม่งาต้องย่าเนาะเเม่เอ้บ่าเมียวินเยญีแลตีก๊กเนจาซีโอเเม่ต้องเนาะตะมลิจัตตาโอเลสกินแคร์เอาเสียไม่รู้เฮ้จัตตาเบเนสกินแคร์เอาเข้ามาโดอยู่มาเยญีก็เลยตีก๊กเนจาซีโอต้องเล่นลงชื่อเลยจัตตาฤโกเลยจุยั่วไปแล้วอย่างเล่หละเดอะยาตาเลยชื่อเดเนาะตาเลโอเเม่ต้องก็เลยตีก๊กเนจาซีโอเเม่งาเวต้องเเม่เนาะเฮ้ต้องต้องต้องเฮ้เวต้องเเม่โอ้เมียวินเยญีด้วอะเลยงาหน้าญีโลงาเลยตีก๊กเนจาซีโอญีโอเล่ส่งไปไล่ดอกเเม่ย่อแล้วมาเนสายมาเวต้องไล่เนาะตาฤโกงาเนโอเล่ส่งไปดาอยู่ไล่ดอกเฮ้งาเล่เปลี่ยนดอกเเม่อมลีโอ้ยีโนยีโนอมลีหล่าเนี่ยไล่ด่าจิ๊ดจิ๊ดซะอมลีเฮ้ยีโดว่ะเลยโหสุญญานะอะแทนฤโหบาญญาฤเปียวเนี่ยฤเซ้ซอดาฤงาเลไม่จ้าหรอกเนาะอมลีมิเซ้เยงาโรอะเซ้เสียบะแหน่เสียล่ะโลงาโรลิเมยาฤอ่ะเลอะกุตะลออะแยงโกสิปีนี่ตองอมลีก้องมาก้องมาเฮ้ยีโดอะสิปีงาโรเลนาเอ้ดาบ่เฮ้ยอมลีก้องมาอีเอ้ดายีเยจิ๊ดซุจอกบ่มิเซ้เยฮึโอเคงาเลดิกุ๊กเนจาซีโอต้องหลุเลยเอ้าจองงาเยอจ่อเนเลยบาเบจ่อจ่ออะหยองเลยก็หละไปดอเลยอะเย้กูมวยบิซ้าลูกก้องนี่ดออ๋ออะตองกองมาเยไอ้หลุล่ะไอ้งาเปียวล่ะเบกุ๊กเนจาซีโอต้องบาสุเอ้อะคูเลยงาอ่ะเลยกุ๊กเนจาซีกองวาโลงาเลยเสียอ่ะหนีพี่ดอกุ๊กเนจาซีอะติเปลี่ยนพี่ดอวนท้าดาเย็นๆญีญุเสพออตาจ่อฤโกจุจุยั่วๆเลยผิดเสพออด้วยกุ๊กเนจาซีโกต้องจาซู